ສຳເລັດພາລະກິດແລ້ວໃນການຖວາຍພະໄຕປິດົກໃຫ້ແກ່ພະອາຈານ ຄຶກລິດ ໂຊຕິພະໂລ. ນີ້ຄືການເດີນທາງຂອງໄທໄລອອນແອ ຂຶ້ນເຄື່ອງບິນໄປກຸງເທບ ດອນເມືອງ ເພື່ອຈະໄປວັດນາປ່າປົງ ໄປກາບພະອາຈານຄຶກລິດ. ຜູ້ໃດເຫັນແລ້ວອະນຸໂມທະນາດ້ວຍກັນເດີ. ຕອນນີ້ທີມງານສິດສານຸສິດຂອງພະອາຈານສົມຈິດໄດ້ນຳພະໄຕປິດົກມາເຖິງສະໜາມບິນດອນເມືອງແລ້ວ, ກໍກຳລັງຈະເດີນທາງໄປ ເພື່ອຈະໄປຂຶ້ນລົດຕໍ່ໄປວັດນາປ່າປົງ ເພື່ອຈະໄດ້ນຳພະໄຕປິດົກຈຳນວນນີ້ໄປຖວາຍແດ່ພະອາຈານຄຶກລິດ ໂຊຕິພະໂລ ຢູ່ວັດນາປ່າປົງ. ມີທັງຍາດໂຍມຜູ້ຍິງ ແລະ ຜູ້ຊາຍ ມາເພື່ອຖວາຍພະໄຕປິດົກຮ່ວມພະອາຈານ. ທີມງານນຳພະໄຕປິດົກລາວ ພະອາຈານສົມຈິດ ສັນຍະຈິດໂຕ ນຳມາເຖິງດອນເມືອງແລ້ວ, ສະໜາມບິນດອນເມືອງ ເພື່ອຈະນຳໄປຖວາຍພະອາຈານຄຶກລິດ ໂຊຕິພະໂລ ຢູ່ວັດນາປ່າປົງ. ຮ່ວມອະນຸໂມທະນາດ້ວຍກັນນະ ສາທຸ. ເອົາ ຕອນນີ້ເພິ່ນຫຼົງທາງບາດນີ້ ຫຼົງທາງອອກປະຕູ 3 ໄປອອກປະຕູ 12 ບາດນີ້. ອອກມາແລ້ວ ກວ່າຊິຕິດຕໍ່ລົດມາໄດ້ກໍບໍ່ທຳມະດາ, ໄດ້ແລ່ນເຂົ້າໄປຫາເຈົ້າໜ້າທີ່ເຂົາຢູ່ທາງໃນພຸ້ນ ເພື່ອໃຫ້ເຂົາຕິດຕໍ່ລົດຢູ່ໃນສູນລົດຕູ້ເຂົາພຸ້ນ. ເອົາ ບາດນີ້ກຳລັງເກັບເຄື່ອງເກັບຂອງຂຶ້ນລົດເພື່ອເດີນທາງໄປວັດນາ ເພື່ອເດີນທາງໄປວັດນາປ່າປົງ ນຳພະໄຕປິດົກໄປຖວາຍແດ່ພະອາຈານຄຶກລິດ ໂຊຕິພະໂລ ຢູ່ວັດນາປ່າປົງ. ຜູ້ທີ່ຄົ້ນຄວ້າພະທຳຄຳສອນຂອງພະສາສະດາຢ່າງແທ້ຈິງອອກມາເຜີຍແຜ່, ຈຶ່ງໄດ້ນຳພະໄຕປິດົກສະບັບພາສາລາວ ແລະ ບາລີ ຕົວອັກສອນລາວ ມາໃຫ້ພະອາຈານຄຶກລິດ ເພື່ອໄດ້ທຽບຄຽງເບິ່ງວ່າຖືກຕ້ອງຕົງກັນຕາມທຳວິໄນທີ່ພະພຸດທະເຈົ້າໄດ້ວາງໄວ້ບໍ່.